ܟܠܗ ܟܐ ܒܝܕܘ ܠܒܝܬܘ. ܡܫܡܥܬܐ ܠܟܠܗ ܒܪܝܬܘ، ܡܟܝܟܘܬܘ ܠܩܘܠܝܬܘ. ܐܙܝܘܬܝ ܢܘܠܘ ܘܬܪܝܕܝ، ܥܝܢܝ ܟܬܚܝܪܝ ܡܕܡܥܝܕܝ. ܙܝܠܝ ܐܒܘܬܝ ܢܦܝܠܐ ܘܕܪܬܘܬܝ ܛܡܝܪܐ ܒܟܐܦܐ. ܟܠܐ ܙܥܘܪܘ ܒܪܫܐ ܛܘܪܘ ܕܒܘܟܐ ܘܩܘܪܐ ܠܝܡܝܕܝ. ܘܛܘܪܘܢܐ ܟܐܡܪ ܠܝ ܘܟܐܡܪ ܓܘܦܝ ܡܘܩܘܠܝܕܝ. ܒܡܕܒܪܐ ܟܪܘܟܘܝܘ ܬܝܒ ܟܘܠܝ ܘܚܝܠܝܕܝ. ܩܘܡܬ ܠܝܡܘܬ ܟܝܬܘ ܣܓܝ ܨܒܪܘ ܪܒܘ ܕܘ ܐܡܝܕܘ. ܚܙܝ ܕܪܡܘܢܘ ܕܢܝܚܝ ܡܪܘܪܐ ܕܟܠܗ ܟܐ ܒܝܕܘ ܠܒܝܬܘ. ܡܫܡܥܬܐ ܠܟܠܗ ܒܪܝܬܘ، ܡܟܝܟܘܬܘ ܠܒܘܩܘܠܝܬܘ. ܝܐ ܡܡ ܕܝ ܡܝܢܐ ܘܚܢܝ ܩܨܘܪ ܢܥܡܝ. ܬܘܕܝ ܒܪܨܘܡܐ، ܬܘܕܝ، ܬܘܕܝ، ܬܘܕܝ. ܕܙܡܪ ܠܢ ܚܪܝܬܘ، ܙܡܪ، ܙܡܪ. ܙܡܪ ܠܢ ܒܕܒܐ ܒܪܫܐ ܛܘܪܘ ܚܝܪܝܢܐ. ܐܪܟܐ ܚܝܡܝ ܗܬ. ܐܝܢܐ ܟܕܥܬ، ܕܐܝܢܐ ܟܕܥܬ ܗܝܘ. ܒܣܢܐ ܟܠܝ ܟܠܝ ܓܘ ܓܘܪܫܢܘ ܫܬܝ. ܬܠܘܬܘ. ܦܐܫ ܐܘܢܝ ܒܕܪܘ ܠܦܕܢܘ ܕܕܒܪܘ، ܕܦܐܫ ܐܘܢܝ ܒܕܪܘ ܠܦܕܢܘ ܕܛܘܪܘ، ܟܕܘ ܐܢܘ ܠܝܪܥܝܘ ܕܗܘܝܢܘ ܠܢܘ ܛܘܪܘ، ܕܘܒܪܢܐ ܘܙܘܪܢܐ، ܕܘܒܪܢܐ ܕܘܡܡܠܘܝܘ ܒܪܒܘܪܘ. ܓܠܫܢ ܡܝܐ ܡܒܝܪܐ ܠܣܢ ܠܠܚܡܐ ܕܬܢܘܪܐ، ܓܠܫܢ ܡܝܐ ܡܒܝܪܐ ܠܣܢ ܠܠܚܡܐ ܕܬܢܘܪܐ، ܙܥܘܢܐ ܡܪܥܝܠܐ ܒܛܘܪܘܢܐ ܕܕܝܪܐ. ܨܝܘܢܘ ܠܡܝܢܐ ܟܘܡ ܓܪܘܫܝ ܡܒܝܪܐ، ܡܘ ܠܚܡܘ ܫܚܝܢܐ ܒܘܬ ܟܘܡ ܝܣܡ ܒܬܢܘܪܐ، ܟܘܡ ܝܣܡ ܟܘܡ ܕܒܚ، ܟܘܡ ܝܣܡ ܟܘܡ ܕܒܚ ܒܬܢܘܪܐ. ܪܚܡܐ ܘܚܒܝܒܐ ܘܙܝܢܘ ܠܝܠܐ ܟܪܡܐ، ܟܬܦܘܬܢ ܡܠܩܝ ܩܪܒܐ، ܓܒܪܝܐ ܘܫܒܐ ܘܨܘܡܐ، ܠܩܝܢܐ ܢܣ ܚܪܒܐ، ܥܢܒܐ ܕܣܬܐ ܩܛܦܝ ܘܐ، ܡܐ ܥܢܒܐ ܕܘ ܡܙܪܘܢܐ، ܕܒܣ ܚܢܝܘ ܣܝܡܝ ܘܐ، ܠܡܚܘܠܐ ܕܒܘܬܘܝܐ، ܟܠܗ ܒܕܘ ܡܘܠܢܘ. ܬܘܕܝ ܒܪܨܘܡܐ، ܬܘܕܝ. ܐܝܕܐ ܚܙܝܠܘ ܚܪܝܬܘ، ܚܙܝܠܘ ܚܪܝܬܘ، ܚܙܝܠܘ ܚܪܝܬܘ. ܡܢܝ؟ ܣܝܡܝܢܐ ܢܒܝ ܣܝܡܘ. ܕܝܣܬܝ ܠܒܘܠܝ ܘܒܬܪܘܚ ܐܠܝܘ، ܫܢܬܘ ܠܐܬܝ ܠܝ ܝܪܚܘ ܠܐܠܝܘ. ܕܝܣܬܝ ܠܒܘܠܝ ܘܒܬܪܘܚ ܐܠܝܘ، ܫܢܬܘ ܠܐܬܝ ܠܝ ܝܪܚܘ ܠܐܠܝܘ. ܡܠܝ ܠܝ ܩܢܝܘܢ ܓܒܐ ܘܘܪܩܘ، ܡܕܡܥܐ ܕܥܝܢܝ ܘܪܩܘ ܬܪܝܘ، ܡܕܡܥܐ ܕܥܝܢܝ ܘܪܩܘ ܬܪܝܘ. ܚܙܝܠܝ ܓܢܘܬܘ ܡܪܝܐ ܒܝܒܘܢܐ، ܓܢܘܬܘ ܕܥܡܝ ܛܒܫܦܝܪ ܓܘܢܐ، ܡܪܠܝܠܘ ܪܒܐ ܕܝܕܝ ܘܝܟܘܢܐ، ܡܪܠܝܠܗ ܕܓܠܬܘ ܠܘܒܐ ܓܢܘܢܝ، ܡܪܠܝܠܗ ܕܓܠܬܘ ܠܘܒܐ ܓܢܘܢܝ. ܠܒܝ ܡܟܪܒ ܠܗ ܘܒܟܝ ܘܠܘ ܫܠܝ، ܘܒܬܪܘܚ ܐܠܝܘ ܢܘܟܪܘܝܐ ܡܠܝ، ܘܚܝܐ ܗܘܝܢ ܓܗܢܘ ܘܠܝ، ܘܚܝܐ ܗܘܝܢ ܓܗܢܘ ܘܠܝ. يلا بس. بس يعني قبل. ܬܘܕܝ ܣܓܝ ܒܪܨܘܡܐ، ܬܘܕܝ. ܬܘܕܝ ܣܓܝ. ܒܪܨܘܡܐ ܓܡܢ ܚܢܘ ܠܗ ܗܐ، ܒܬܪ ܕܠܘ ܕܡ ܩܝܡܐ ܢܚܬܘ ܠܗ. ܒܪܨܘܡܐ، ܗܡܘ ܠܝ ܒܨܝܚܘܬܘ ܝܘ ܗܬ، ܒܨܝܚܘܬܘ. ܒܫܪܘܢܝ. ܠܘ ܟܠܐ ܬܡܘܢܝ ܟܝܢܝ، ܐܬܚܠ ܬܡܘܢܝ ܟܝܢܝ، ܓܙܚ ܫܘܡܚܝܬܘ ܟܦܪܘ، ܒܬ ܓܙܚ ܒܪܬ ܩܕ، ܐܝ ܕܝܪܟ ܦܢܝ، ܒܬ ܓܙܚ ܠܡܙܝܙܚ ܝܘ، ܗܘܚܐ، ܝܥܢܝ، ܡܕܝ ܒܣܝܡܘ ܝܘ. ܡܕܝ ܒܣܝܡܘ. ܐܝܡܐ ܗܬ ܒܪܨܘܡܐ؟ ܐܬܡܐ. Und ܡܝܡܐ ܗܢܝ ܟܡܘ ܫܢܐ؟ ܐܢܐ 43 ܐܫܬܐ ܕܠܩܝܢ ܡܛܪܢܐ. ܐܝܢܐ ܩܡ ܒܝܬܘ. ܐܘ، ܐܪܚ ܫܝ ܕܟܘܢܐ ܩܐ. ܒܪܣܡܘ، ܡܥܓܒ ܠܘܟ ܗܪܟܐ ܒܟܝ ܕܠܘܚܢܟ؟ ܚܙܝܢܐ ܗܟܐ ܕܩܕܪ ܕܐܘܬܝܢܐ ܦܢ ܫܩܝ ܡܢܕܝ ܒܟܝ ܬܝܢ ܟܘܬܢܝ ܠܐ ܩܚܠܢ. ܒܣ ܒܬ ܟܘܬܢܝ ܠܝܬܘ. ܠܝܬܘ ܒܚܝ. ܐܝܫ ܡܬ ܡܠܦܬ. ܒܪܣܡܘ. ܒܟܝ ܥܠܝ ܚܘܒܬܝ ܕܘ ܐܬܪܘ ܒܬܪ ܡܢ 43 ܫܢܝܕܬܐ ܕܙܡܪܬ ܠܢ ܙܡܪܬܘ ܚܪܝܬܐ ܛܘ. ܐܝܘ، ܟܠܝ ܥܠܝ ܛܝܪܘ ܦܝܘܪܘ ܟܕܥܬ ܐܬ ܙܡܪܝܘܬܢܝ ܟܘܡܢܪܘ. ܐܝܢܐ ܕܗܬ ܟܕܥܬ. ܐܝܢܐ ܕܗܬ ܟܕܥܬ. ܐܕܘ ܟܬܠܘܟ ܪܘܚܫܐ ܓܠܒܐ ܟܡܘܢܘ ܟܝܒܘܟ ܙܡܪܬ ܙܡܪܝܘܬܐ ܕܘ ܐܬܪܘ ܓܠܒܐ ܒܣܝܡܐ. ܟܝܒܘܟ ܡܘܣܩܬܐ ܒܣܝܡܐ. ܡܬܦܟܪ، ܡܬܦܟܪ، ܡܬܦܟܪ. ܝܐ ܐܠܗ. ܐܘ، تمام. ܬܘܕܝ. ܘܐܬܪܘ ܕܘܣܡܝܬ ܐܬܪܘ ܪܚܩܘ ܚܙܝܘܠܝ ܟܘ ܒܚܝܘ ܡܪܩܘ ܒܙܘܪܘ. ܡܪܠܝ ܠܩܝ ܟܘ ܒܚܕ ܒܟܦܪܘ ܕܡܥܘܬܘ. ܒܚܝܘ ܡܪܟܘ ܚܣܪܐ ܕܡܥܬ ܚܘܬܘ. ܠܐ ܒܚܕ ܚܘܬܘ، ܠܐ ܚܪܝܬ ܚܘܬܘ، ܫܚܝܬ ܚܘܬܘ. ܘܡܪܬܘ ܪܚܩܘ ܝܘ، ܠܬܡܘܪܝ ܡܪܘܬܘ. ܡܟܬܘܒܘ ܕܟܝܦܝ ܕܘܟܝܦܐ، ܘܐܬܪܘ ܪܚܩܘ ܝܘ، ܕܪܒܘ ܝܪܝܟܘ، ܟܘܬܢ ܥܕܐ ܘܠܝ، ܘܠܐ ܢܘܟܪܝܬܘ، ܐܠܡܢܐ ܟܕܡܢܘ، ܥܕܐ ܒܪܝܟܘ. ܝܐ ܒܣ ܝܠܗ، ܟܠܝ ܚܠܝ ܒܣ ܝܠܗ. ܬܘܕܝ، ܬܘܕܝ، ܕܝ ܚܘܒܬܟܘ. ܬܘܕܝ، ܕܝ ܚܘܒܬܟܘ. ܐܘܢܘ ܓܠܒܐ ܠܝ ܒܝܠܘ ܐܬܪܢܐ ܒܟܠ ܚܠܩܐ ܕܐܬܝܢܘ، ܝܥܢܝ، ܚܙܝ ܐܘ ܐܒܕ ܟܝܢܐ ܦܝܠܗ، ܝܥܢܝ، ܡܢ ܝܘܡܢܘ ܐܙܝ ܠܝ، ܝܥܢܝ، ܐܙܝ ܕܥܢܘ ܠܝ ܩܝܬܝ، ܠܐ ܘܕܐ ܠܐ ܩܠܒ ܐܪܥܐ ܥܠ ܩܪܥܐ. ܝܥܢܝ، ܩܕ ܚܙܝܘܠܝ ܚܕ ܡܢܕܝ ܕܡܬܝܢܝ. ܒܘܫ ܟܕܘ ܦܠܢ ܩܕ ܩܛܠ ܠܗ ܟܠ ܚܩܝ ܘܥܡ ܠܐ، ܠܐ، ܝܥܢܝ، ܓܠܒܐ ܠܝ ܚܩܘ ܟܘܝܐ. ܝܐ ܘܕܘ ܟܕ ܟܘ ܡܥܡܪܝ ܒܟܘܣܝ، ܒܣ ܟܠ ܟܝܦܝ، ܝܥܢܝ، ܝܐ ܣܐ ܟܠ ܝܐ ܦܝ ܕܒܘܬܐ، ܝܥܢܝ، ܐܒܗ̈ܬܢܝ. ܝܥܢܝ، ܓܠܒܐ ܡܫܚܠܦܘ. ܓܠܒܐ ܡܫܚܠܦܘ. ܡܬܝܩܠܝ ܐܬܝܢܘ، ܝܥܢܝ، ܚܙܝܘܠܝ ܒܝܘܣ ܠܗ ܒܢܕܝ ܒܚܝܢܘ، ܠܐ ܩܘܕܠܘ، ܝܥܢܝ. ܠܐ ܩܘܕܠܘ. ܘܕܡܝܢܐ ܒܒܝ ܘܢܘ ܗܪܟܐ ܒܣ ܕܡܝܢܐ 15 ܫܢ̈ܐ، 16 ܩܡܢܘ ܡܪܟܐ، ܘܒܬܪ ܒܒܝ ܡܟܒܫܝ ܡܚܣܝ ܠܗ ܚܙܝܠܝ. ܡܚܣܝ ܒܝܬܟܘ. ܐܙܢܐ ܒܬܪ ܘܓܒܪ ܐܘ ܒܝܬܟܘ ܕܙܢ ܬܒܕ ܠܗ ܩܒܪ ܕܒܒܝ، ܬܡܐ ܡܘܪܝ ܝܘܚܢܢ. ܐܝ ܣܢܐ ܓܘܒܝ ܟܝܦܘ ܕܒܒܝ ܣܬܢ. ܝܥܢܝ، ܚܬܘ ܡܢܝ ܡܢ ܫܦܪܬܘ. ܡܘܠܝ ܡܢܘ ܓܒܪ ܚܝܠܟ ܒܥܢܕܘ ܒܐܢܘ ܚܟܬܘ ܡܪܠܘ، ܘܡܪܠܘ ܚܘܠܝ ܣܢܐ ܡܝ ܓܒܝ. ܟܝܦܘ ܩܫܬܘ ܡܢܝ ܐܢܐ ܛܘܪܐ ܠܗ ܡܟܣܝܐ ܕܪܘ ܕܪܘ ܚܠܐܠܝ ܡܐ ܡܝܠܐ. ܣܓܝ، ܣܓܝ. ܫܝܢܐ ܟܠܝܟܘ، ܘܥܡ ܕܝ ܟܠܝܕܢ ܕܝܘܠܝܐ، ܘܝܥܡܬܘ ܐܣܬܐ. ܐܘ ܚܝܘ. ܝܥܢܝ، ܕܘܓܒܪܘ ܟܘܝܘ ܝܥܡܬܘ ܕܘܨܠܝ ܒܕ ܡܕܚܪܘܢܝ. ܟܘܝܘ ܝܥܡܬܘ ܕܝܘܠܝܐ ܣܬܐ، ܥܝܢܝ ܡܢܝ. ܐܘ ܒܒܐ ܝܒܬܘ ܥܝܢܝ ܡܢܝ. ܫܝܢܐ ܒܬܪ ܕܝܟܘ. ܬܘܕܝ، ܣܓܝ. ܬܘܕܝ ܒܠܝ ܙܒܢܘ ܒܪܣܡܘ ܕܘܬܠ ܡܘܙܝܙܚ.